हेलो स्टूडेंट ओडिया मीडियम क्लासेस को आपण मानक स्वागत। पिलामाने आमे डिस्कशन करबा जे मु कहतली विद्रोहर अगत 1857 मसिया जो विद्रोहटा हेतला तमर 1857 मसिया रे से धीरे धीरे आगु केमिति गति कला से विषय में आज डिस्कशन करबा तमर एई वीडियो रे आ तार प्रभाव ओडिसा रे केमिति पड़ला ताकू मध्ये आमे डिस्कशन करबा। विद्रोही माने इंग्रेज कर्मचारी को हत्या कले सेमानको घर पड़ी पकाइले। विद्रोही माने कौन घोषणा कले ना से आउ मुगल सम्राट जे से बाहादुर शाह जाफर आउ तार बड़ बयस नथिले से बुढ़ा हेलानी तथापि से घोषणा कले कौन हाउ छाड़ तुम तो बुढ़ा हेलानी तुम एवं सम्राट होइकी रुह। यही विद्रोह कोटी कोटी महाराष्ट्र मध्य भारत राजपुताना बिहार दिल्ली लखनऊ कानपुर बरेली झांसी यही सब एरिया कौन है व्यापक रूप नेला। कानपुर नाना साहेब तांको मंत्री तांत्या तोपे बुझीपार ना ना किए कौ एरिया सब नेले ताकू प्रमुख भूमिका नेले। झांसी तो तुम जान जनी है आमर कौन झांसी राणी लक्ष्मीबाई जे वीरंगना जहाँ आम कही था ये झांसी ओडार सेमती ने मन रखिथा ना आमर ये कॉलेज अच्छी मेडिकल कॉलेज अच्छी VSS वीर सुरेंद्र साय जो नहीं आम बाबद डिस्कसन करवा। तापर कौच 1857 सिपाही विद्रोह लॉर्ड कैनिंग भारत गवर्नर जनरल थे। यह सी अप्राण उद्यम करते दमन करने पंजाब नेपाल हैदराबाद आदि शासक मैंने लॉर्ड कैनिंग को साहाय्य करने सैन्य पठाइले। दिल्ली में विद्रोह दमन कराए मुगल सम्राट द्वितीय बहादुर शाह को कौन करा बंदी कराला पठेदेले कौटी रेंगुन म्यांमार रेंगुन से बंदी कर रखागला। सी थे भारतर शेष मुगल सम्राट किए बहादुर शाह जाफर। सी बुढ़ा है सी कहला कहीं मत बेकार आधे पुरेल मु तो बुढ़ा है ना मुझ युद्ध करें ना मो पास सामर्थ्य अच्छी ना कौन अच्छी किंतु ताको बंदी करदेले किए इंग्रेज मैंने बंदी करदेले आ बंदी कर सारा पर म्यांमार पठेदेले से बंदी होकर रही रही शेष मुगल सम्राट और मुगल शासन तो पूरा पतन हो गला। कानपुर रे जी नौले सी हेले तुम नाना साहेब सी जो हारे सी कुआड़े पड़े ना नेपाल पलैले। युद्ध क्षेत्र राणी लक्ष्मी प्राण हराइले तांतिया टोपे परास्त हो बंदी हेले। जगदीशपुर जी कहते कन्वर सिंह सी निहत हेले यहीपरि भाव में विद्रोह कौन है विफल है। नाना साहेब नेपाल चलीगले म्यांमार पठेदेले मुगल राजा को। झांसी राणी तो से कौन है मृत्यु हासिल कले प्राण हराइले कौटी युद्ध क्षेत्र में। कन्वर सिंह से मले यही हिसाब से कौन कले ना सिपाही विद्रोह को दमन कले। ये जो आर फलाफलटा व्यापक फलाफलटा पहला क्या ना ब्रिटेन पर सी भाविले जे भारतीय माने विद्रोहाभिमुखी हो सारे एवं मनरे विद्रोह जात है ईस्ट इंडिया कंपानी किसी गंडगोल कर राणी कौन कले ना 1858 मसीह कौन कले ना गोटे शासन आईन प्रणयन करते जहाँफल कि से मुख्य रही भाइसरय कह गवर्नर जनरल पदटा एवं चेंज होगा कौटी भाइसरय को। सेठारे राणी लेखिले कौन कहले एबे भारतर शासन आम हाथ ब्रिटेन हाथ से जो पत्र लिखिते से पत्र किसी इंपोर्टाट जिन रखते पे कौन ना कंपानी शासन काल देशी राजा मान सहित जो चुक्ति होता सी अपरिवर्तित रही कौन परिवर्तन हेनी ताकर क्षमता पदमर्यादा अक्षुण रही मौलिक धर्म उपर विश्वास उपर हस्तक्षेप कर जी जो धर्म चाहिए से धर्म रहीपर मौलिक परंपरा सामाजिक रीतिनीति उपर हस्तक्षेप कर जाति धर्म वर्ण निर्विशेष भारतीय मान योग्यता भित्तिक नियुक्ति दिज्व। यही जो 5टा कथा है कि 1858 मसीह भाइसरय चयन है। भाइसरय चयन है ये जिनस है पावर क्या हाथ में ब्रिटेन राणी हाथ में। सैन्य बाहिनी नुआ रेजिमेंट गठन है। विदेशी शासन काल स्वाधीनता पाइबा विद्रोह आहरी व्यापक आवश्यकता भारतीय मैंने अनुभव कले ना आमको आहरी दरकार आम चाहूँ स्वतंत्र स्वाधीनता। यार ओडिशार भूमिका कौन आम डिस्कसन करवा। 1857 मसीह जातीय विद्रोह काल भारत अन्य अंचल पर ओडिशार कौन होता ना विद्रोह देखा देता। यार मुख्य भूमिका नहीं आमर वीर सुरेंद्र साय संबलपुर वीर सुरेंद्र साय सी कौट जन्म होते ना 1809 मसीह खिंडा ग्राम जन्मग्रहण करते। पिता थे धरम सिंह से चौहान राजवंशर बलियार सिंह को उत्तराधिकारी से चौहान राजवंशर से रजा पुओ तथापि राजभोग छाड़ी सी तो चाहूला कौन मो प्रजा मैंने स्वाधीनता लाभ कर। 1827 मसीह महाराज सायंकर मृत्यु पर विधवा राणी मोहन कुमारी को इंग्रेज सरकार प्रशासनिक अफिसर समस्त शासन क्षमता अर्पण कले। याद्वारा स्वयं साय न्याय्य अधिकार वंचित करागला।
କିନ୍ତୁ ହେବା କଥା ସୁରେନ୍ଦ୍ର ସାଏ, କିନ୍ତୁ କାହାକୁ ନା ରାଣୀ ମୋହନକୁ ସେ ଦେଇଦେଲେ ପଦବୀ। ଏହାଫଳରେ ସୁରେନ୍ଦ୍ର ସାଏ କ୍ଷୁବ୍ଧ ହେଲେ, କହିଲେ ଯିଏ ପାଇବା କଥା ସିଏ ପାଉନି, ରାଣୀ ମୋହନ କୁମାରୀକୁ କାହିଁକି ପ୍ରଦାନ କରାଗଲା ଶାସନଭାର। ସିଏ ବିଦ୍ରୋହ ଆରମ୍ଭ କଲେ। ରାଣୀ ବିଦ୍ରୋହ ଦମନ କରିପାରିଲେ ନାହିଁ। ରାଣୀ କ'ଣ ପାରିବେ ବିଦ୍ରୋହ ଦମନ? ଇଂରେଜ ସରକାରଙ୍କ ରାଣୀଙ୍କ ସ୍ଥାନରେ 1837 ମସିହାରେ ନାରାୟଣ ସିଂଙ୍କୁ ବସେଇ ଦେଲେ ଯେ ତମେ ବସ, ତମେ ଏବେ ଯେଉଁ ବିଦ୍ରୋହ ହେଇଛି ତାକୁ ଦମନ କର। ଏଥିରେ ସୁରେନ୍ଦ୍ର ସାଏ ଆହୁରି ଅତ୍ୟଧିକ କ୍ଷିପ୍ତ ହେଲେ। ସାଧାରଣ ଜନତା ଚାହୁଁଥିଲେ ଯେ ସୁରେନ୍ଦ୍ର ସାଏ ହେବା ପାଇଁ, ଇଏ ବ୍ରିଟିଶ ନିଜ ଫାଇଦା ଦେଖିବା ପାଇଁ ନିଜ ମନମୁଖୀ ଯାହାକୁ ନେଇ ତାକୁ ବସେଇ ଦେଉଛନ୍ତି। 1840ରେ ସୁରେନ୍ଦ୍ର ସାଏକୁ ବନ୍ଦୀ କରାଇକି ହଜାରିବାଗ ଜେଲକୁ ପଠାଗଲା। ବୀର ସୁରେନ୍ଦ୍ର ସାଏ 1857 ବିଦ୍ରୋହରେ ସମ୍ବଲପୁରର ନେତୃତ୍ୱ ନେଇଥିଲେ। ସେ ତାନ୍ତିଆ ଟୋକେ, ଲକ୍ଷ୍ମୀବାଇ, ନାନା ସାହେବଙ୍କ ସହ ମଧ୍ୟ କ'ଣ ଥିଲେ? ସମକକ୍ଷ ଥିଲେ। 57 ଜୁଲାଇ 31 ଦିନ ବିଦ୍ରୋହମାନେ ହଜାରିବାଗ ଜେଲ୍ ଭାଙ୍ଗି ବନ୍ଦୀମାନଙ୍କୁ ମୁକ୍ତ କଲେ। ମୁକ୍ତ ବନ୍ଦୀଙ୍କ ମଧ୍ୟରେ ବୀର ସୁରେନ୍ଦ୍ର ସାଏ ଓ ତାଙ୍କ ସାନ ଭାଇ ଉଦନ୍ତ ସାଏ ମଧ୍ୟ ଥିଲେ। ସେମାନେ ସମ୍ବଲପୁର ଆସି ଇଂରେଜଙ୍କ ବିରୁଦ୍ଧରେ ଆଦିବାସୀଙ୍କୁ କ'ଣ କଲେ? ସଂଗଠନ କଲେ। ସିଏ କ'ଣ କଲେ ନା ଜମିଦାରୀ, ଗୋନ୍ତିଆ, ମାନ୍ୟଗଣ୍ୟ ବ୍ୟକ୍ତିଙ୍କୁ ତାଙ୍କୁ ସ୍ୱାଗତ ବନ୍ଦନା ଜଣାଇଲେ। ବୀର ସୁରେନ୍ଦ୍ର ସାଏଙ୍କ ସଶସ୍ତ୍ର ଆବିର୍ଭାବରେ ଇଂରେଜ ସେନାପତି ଲି ଭୟଭୀତ ହୋଇଗଲେ। ତାଙ୍କ ନିବେଦନ ପତ୍ରକୁ ଉଚ୍ଚ କର୍ତ୍ତୃପକ୍ଷ ବିଚାର ପାଇଁ ପଠାଇବାକୁ ମଧ୍ୟ ପ୍ରତିଶ୍ରୁତି ଦେଲେ। ତାଙ୍କ ପରାମର୍ଶରେ ସେ କିଛି ଦିନ ସମ୍ବଲପୁରରେ ଅପେକ୍ଷା କଲେ। କିଛି ଦିନ ଅପେକ୍ଷା କରିବା ପରେ କିଛି ବିଚାର ନ ମିଳିବାରୁ ସେ ନିଜକୁ ଗୃହବନ୍ଦୀ ପରି ଅନୁଭବ କଲେ। କାଳ ବିଳମ୍ବ ନକରି ପୁଲିସ ଜଗୁଆଳୀଙ୍କ ଆଖିରେ ଧୂଳି ଦେଇ ସେ କିଏ ନା ବୀର ସୁରେନ୍ଦ୍ର ସାଏ ନିଜ ଜନ୍ମଭୂମି ଖିଣ୍ଡାକୁ ପ୍ରତ୍ୟାବର୍ତ୍ତନ କଲେ। ବୀର ସୁରେନ୍ଦ୍ର ସାଏ ତାଙ୍କ 4 ବିଦ୍ରୋହୀମାନଙ୍କୁ 4 ଭାଗରେ ବିଭକ୍ତ କଲେ। କେଉଁ ଦଳ କାହା ହାତରେ ରହିଲା ଏଇଟା ଭେରି ଇମ୍ପୋର୍ଟାଣ୍ଟ, ମନେ ରଖିଥାଅ। ସାନ ଭାଇକୁ ଦେଲେ ଭାଇ ଉଦନ୍ତ ସାଏଙ୍କୁ ଦେଲେ ଦାୟିତ୍ୱ ଗୋଟେ ଦଳର, ଯିଏ ଝାରସୁଗୁଡ଼ା ଘାଟିଠାରେ ଜଗିବ। କଟକ, ସମ୍ବଲପୁର, ହଜାରିବାଗ, ରାଞ୍ଚି, ସମ୍ବଲପୁର ଯୋଗାଯୋଗ କାଟିଦେଲେ। ତୃତୀୟ ଦଳ ଲୋଇ ସିଂଘା ଜମିଦାରୀ ନେତୃତ୍ୱରେ କଟକ, ସମ୍ବଲପୁର ଜଗିଲେ ଲୋଇ ସିଂଘା। ଚତୁର୍ଥ ଦଳ ଘେଁସ ଜମିଦାର ମାଧୋ ସିଂଙ୍କ ନେତୃତ୍ୱରେ ସମ୍ବଲପୁର, ନାଗପୁର ରାସ୍ତା ଜଗିଲେ। ଏଇ 4 ଜଣ ଜଗିଲେ। ବୁଝିହେଲା? ତାପରେ ମୋଧା ସିଂ ଯୁଦ୍ଧ କରି ବନ୍ଦୀ ହେଲେ। ସେ ମୃତ୍ୟୁଦଣ୍ଡ ପାଇଲେ। ଯେଉଁଠି 4 ଜାଗାରେ ସମସ୍ତେ ରହିଲେ, ଯିଏ ଇଂରେଜମାନଙ୍କୁ ନିହତ କଲା, ଯିଏ ଇଂରେଜମାନଙ୍କ ହାତରେ ମୃତ୍ୟୁବରଣ ପାଇଲା। ବୁଝିହେଲା? ତାପରେ କ'ଣ ନା ସୁରେନ୍ଦ୍ର ସାଏ ଅଧିକ ପାଇକ ସଂଗ୍ରହ କଲେ। ବିଦ୍ରୋହୀମାନଙ୍କୁ ମୁକାବିଲା କରିବା ପାଇଁ ନାଗପୁରର କ୍ୟାପ୍ଟେନ୍ E.G. ଉଡ୍ କେତେକ ଅଶ୍ୱାରୋହୀ ସୈନ୍ୟକୁ ସମ୍ବଲପୁର ପହଞ୍ଚାଇଲେ। କୁଡପଲ୍ଲୀଠାରେ ବିଦ୍ରୋହୀମାନଙ୍କ ଉପରେ ଆକ୍ରମଣ କଲେ। 53 ଜଣ ବିଦ୍ରୋହୀଙ୍କ ସହିତ ସୁରେନ୍ଦ୍ର ସାଏଙ୍କ ଭାଇ ଛବିଳ ସାଏ ମଧ୍ୟ ସେଠି କ'ଣ ହେଲେ? ମୃତ୍ୟୁବରଣ କଲେ। ବିଦ୍ରୋହୀମାନେ କ୍ୟାପ୍ଟେନ୍ ଉଡ୍କୁ ହତ୍ୟା କଲେ। କର୍ଣ୍ଣେଲ ଫୋର୍ଷ୍ଟର 1858 ମସିହା 29 ତାରିଖ ଦିନ ଏକ ବିରାଟ ସୈନ୍ୟବାହିନୀ ଧରି କେଉଁଠି ଆସି ପହଞ୍ଚିଲେ? ସମ୍ବଲପୁର ପହଞ୍ଚିଲେ। ସେ ବହୁତ ଅତ୍ୟାଚାର କଲେ, ବିଦ୍ରୋହୀମାନଙ୍କୁ ବନ୍ଦୀ କଲେ, ଫାଶୀଦଣ୍ଡ ଦେଲେ। ନିଷ୍ଠୁର ଭାବରେ ବିଦ୍ରୋହୀମାନଙ୍କ ଦମନ କରିବା ପାଇଁ ଉଦ୍ୟମ ଜାରି ରହିଲା। ଯେଉଁମାନଙ୍କୁ ପାଇଲେ ସେମାନଙ୍କୁ ମୃତ୍ୟୁଦଣ୍ଡ ଦେଲେ, ବନ୍ଦୀ କଲେ, ଫାଶୀ କଲେ। ତାପରେ କ'ଣ ନା 1861 ମସିହା ସେପ୍ଟେମ୍ବର 24 ତାରିଖ ଦିନ କମିଶନର ମେଜର ଇମ୍ପେ ଘୋଷଣା କଲେ ଯେ ସୁରେନ୍ଦ୍ର ସାଏ, ତାଙ୍କ ଭାଇ ଉଦନ୍ତ ସାଏ, ପୁତ୍ର ମିତ୍ରଭାନୁଙ୍କ ବ୍ୟତୀତ ଅନ୍ୟ ସମସ୍ତ ବିଦ୍ରୋହୀଙ୍କୁ ଆମେ କ୍ଷମା କରିଦେବୁ। ଯାହାଫଳରେ କି କିଛି ବିଦ୍ରୋହୀ କ'ଣ କଲେ ନା ଜଙ୍ଗଲ ଛାଡ଼ି ଆସି ଆତ୍ମସମର୍ପଣ କଲେ। ସୁରେନ୍ଦ୍ର ସାଏଙ୍କର ରାଜଗାଦୀ ପ୍ରଶ୍ନକୁ ପ୍ରତ୍ୟାଖ୍ୟାନ କରାଗଲା, କାରଣ ସୁରେନ୍ଦ୍ର ସାଏ ରାଜଗାଦୀ ପାଇବା କଥା, ପ୍ରତ୍ୟାଖ୍ୟାନ କରାଗଲା। 63 ମସିହାରେ ସମ୍ବଲପୁରର ଡେପୁଟି କମିଶନର ଥିଲେ କ୍ୟୁମ୍ବର ଲେ ସୁରେନ୍ଦ୍ର ସାଏ ଓ ତାଙ୍କ ସହଯୋଗୀମାନଙ୍କୁ କ'ଣ କଲେ? ବନ୍ଦୀ କରିବାର ଆଦେଶ ଦେଲେ। 1864 ମସିହାର ଜାନୁଆରୀ ମାସରେ 23 ତାରିଖ ଦିନ ସୁରେନ୍ଦ୍ର ସାଏ ବନ୍ଦୀ ହେଲେ। ସେ ଅସିରଗଡ଼ ଦୁର୍ଗରେ ଆଜୀବନ ବନ୍ଦୀ ରହିଲେ। ତାହେଲେ 1864 ମସିହା ଜାନୁଆରୀ 23 ତାରିଖ ଦିନ ଯେତେବେଳେ ସମ୍ବଲପୁର ଡେପୁଟି କମିଶନର କ୍ୟୁମ୍ବର ଲେ ସୁରେନ୍ଦ୍ର ସାଏଙ୍କୁ ଆରେଷ୍ଟ କରିଦେଲେ, ବନ୍ଦୀ କରିଦେଲେ, ତାଙ୍କୁ ସାଙ୍ଗେ ସାଙ୍ଗେ ଓଡ଼ିଶାରେ ନ ରଖି ଆସିରିଗଡ଼ ଦୁର୍ଗକୁ ପଠାଇ ଦିଆଗଲା। ସେଇଠି ଥିବା ଅବସ୍ଥାରେ 1884 ମସିହା ଫେବୃଆରୀ 28 ତାରିଖ ଦିନ ଏଭଳି ମହାନ ନେତୃତ୍ୱଙ୍କର ଇହଲୀଳା ସମ୍ବରଣ କରିଦେଇଥିଲେ। ଓଡ଼ିଶା ଇତିହାସରେ ବୀର ସୁରେନ୍ଦ୍ର ସାଏଙ୍କର ଯୋଗଦାନ ଅବିସ୍ମରଣୀୟ ରହିଲା। କାରଣ ସିପାହୀ ବିଦ୍ରୋହର ଯିଏ ମୁଖ୍ୟ ଭୂମିକା ନେଇଥିଲେ ଓଡ଼ିଶାରେ, ସିଏ ହେଉଛନ୍ତି ଆମର ବୀର ସୁରେନ୍ଦ୍ର ସାଏ। ଏହା ସହିତ ତୁମର କମ୍ପ୍ଲିଟ୍ ହେଇଗଲା ଇଂରେଜ ଶାସନ ବିରୁଦ୍ଧ ଯେଉଁ ତୁମର ଚାପ୍ଟର ଥିଲା, ସେ କମ୍ପ୍ଲିଟ୍ ହେଇଗଲା। ଆଶା କରୁଛି ପିଲାମାନେ ଆର ବେସିକ୍ କନସେପ୍ଟ ଇଜିଲି ବୁଝିପାରିଥିବେ। ନେକ୍ସଟ ଭିଡ଼ିଓରେ ଆମେ ନେକ୍ସଟ ଅଧ୍ୟାୟ, 4ର୍ଥ ଅଧ୍ୟାୟକୁ ଡିସ୍କସନ୍ କରିବା। ସେ ପର୍ଯ୍ୟନ୍ତ ବିଦାୟ ଦିଅନ୍ତୁ। ଜୟ ଜଗନ୍ନାଥ।